ହେଁ? ସେ ପୁରୀରେ ହିଁ କାଟମି ବୋଲି ରଖିଛି। ପୁରୀ ତତେ କିଏ, ପୁରୀ ତତେ କିଏ ନେବା ଯେ? କେହି ନାଇଁ ନିଏ। ନାଇଁ, କଥା। ଇ ସୁରୁ ବାବୁକେ କେତେ ହେଲା, କେତେ ବର୍ଷ ହେଲା? ବାବୁ, ତୁ କାଟବୁ ବା? ନା। ଆର୍ ଗଙ୍ଗାର ହେଟା ବାରିକ ମାନେ ସକର ସକର ଏନ୍ତା ଏନ୍ତା କରବେ, ତୁମର ଫାଲେ ଥିବା ଯାହା ଥିବା। ଭଞ୍ଜା ଦୁଷ୍ଟ ଅଛନ୍, ସେ ଯାଇକି ସେ ଗଛଟାକେ ଧରି ପକାଲେ। ହଁ ପରେ। ଦେଖିଲ ନାଇଁ ତମେ ବୋଲ। ନାଇଁ, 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 ନାଇଁ। ଆମର କେହି ଖାଲି ଧରୁଛନ୍, ଛିଡ଼ାବାର୍ ନାଇଁ କେହି। ସବୁ ଶାନ୍ତି, ସବୁ ଇଏ। ସେ ପରିଣା ବାବୁ ରହିଛି ତ, ଆମେ ରହିଛୁ। ନାଇଁ, ନାଇଁ, ଏ ଛୁଆ ମାନେ। କିଏ ଧରିଦେଲା ତ ନାଇଁ। ଆ, ଭିଡିଓ ହଉଛେ, ଭିଡିଓ ହଉଛେ, ଆ। ଦେଖା, ଦେଖା। ଆ, ଭିଡିଓ ହଉଛେ ଇଆଡ଼େ। ଇଟାରେ ପକେଇ ଦେ, କାଟିଦେମା ଏଟାରେ। ଏବେ ଆକ୍ଟିଭ। ନାଇଁ ତମର।